ଏବେ ନୂଆ ମନ୍ତ୍ରୀ ହେଇଗଲେ ଯେ ମୋହନ ସରକାର। ଆମର 1500ଟା ଗରିବ ଦୁଃଖୀର କେବେ ନାଇଁ ସରେ ଦୁଃଖ। 1500ଟା ଗରିବ ମନର କେବେ ନାଇଁ ସରେ ଦୁଃଖ। ଧୀରେ ଧୀରେ ପନେ ବଢ଼ତେ ଗଲା ସୋଶାଲ ମିଡିଆ ଯୁଗ। ଧୀରେ ଧୀରେ ପନେ ବଢ଼ତେ ଗଲା ସୋଶାଲ ମିଡିଆ ଯୁଗ। ନାଇଁ ହେଲା ଖବରକେ ସବୁକେ ଜଣାଇ ଦେବାଇ। ନାଇଁ ହେବା ଖବରକେ ସବୁକେ ଜଣାଇ ଦେବାଇ। ସଙ୍ଗ ସଙ୍ଗ ନ୍ୟୁଜ ତାନେ ଭାଇରାଲ କରି ଦେବାଇ। ସଙ୍ଗ ସଙ୍ଗ ନ୍ୟୁଜ ତାନେ ଭାଇରାଲ କରି ଦେବାଇ। ଗୋଟେ ତାନେ ଗଲା ବୋଲେ ସବୁ ଆଡ଼େ ପନେ ଯାଏସି। ଗୋଟେ ତାନେ ଗଲା ବୋଲେ, ଗୋଟେ ମାନେ ଛାଡ଼ଲା ବୋଲେ ସବୁ ତାନେ ପନେ ଯାଏସି। ସୋଶାଲ ମିଡିଆ ଦିନଲେ ପନେ ସାରା ଦୁନିଆ ଜାନସି। ଏବର ଯୁଗର କଥାକେ ପନେ ସାରା ଦୁନିଆକେ ଜାନସି। କଲି ଯୁଗ ହେଇଗଲା ଏନେ ସୋଶାଲ ମିଡିଆ ଯୁଗ। କଲି ଯୁଗ ହେଇଗଲା ଏନେ ସୋଶାଲ ମିଡିଆ ଯୁଗ। ଧୀରେ ଧୀରେ ପନେ ଦେଶ ଭିତରେ ସିସି କ୍ୟାମେରା ଲାଗସି। ଧୀରେ ଧୀରେ ପନେ ନିଜ୍ କଥା ପନେ ସତ୍ ଯୁଗ ପନେ ଆଏସି। ଏଦେ ସୋଶାଲ ମିଡିଆ ଗେଲେ ରେ ବାବୁ, କାଟ କାଟ ପନେ କଥାବାର୍ତ୍ତା ସବୁକେ ଦରକାର। ସୋଶାଲ ମିଡିଆ ଗେଲେ ରେ ଉର୍ଦ୍ଦୁ କେନ୍ତିକ୍ ମନ ଭିତରେ ସାହସ ଦରକାର, କେନ୍ତିକ୍ ପାୱାର ଦରକାର। ଜସନ ଭାରତକେ ଚଲାବୁଲା କରତେ ମୋଦି ସରକାର, ଯେନ୍ତା ଭାରତକେ ଚଲେଇ ଦେଇଛେ ମୋଦି ସରକାର। ଆଲେ କାଏ ମୋଦି ବାବୁ କାଏ ତମେ ଲାଗେଲା, ସୁନା କାଏ ମୋଦି ସରକାର କାଏ ତମେ ଲାଗେଲା। ସୋଶାଲ ମିଡିଆ ଯୁଗ ପନେ ଏତେ ବଢ଼ତେ ବଢ଼ତେ ଗଲା, ସୋଶାଲ ମିଡିଆ ଯୁଗ ପନେ ଏତେ ବଢ଼ତେ ବଢ଼ତେ ଗଲା। ଏଦେ ମୋବାଇଲ ତାନର କମ୍ପାନୀ ପନେ ରିଚାର୍ଜ ବଢ଼େଇ ଦେଲା, 200 150 ଜାଗାରେ ପନେ 300 ହେଇଗଲା। ଏ ସୁଖ ଦୁଃଖ କାଜେ କାମ ଦେଲା, ପିଲା ଟୋକିକେ ନସାଇଲା, ସୁଖ ଦୁଃଖ କାଜେ କାମ ଦେଲା, ପିଲା ଟୋକିକେ ନସାଇଲା। ଦେଶ ଦୁନିଆକେ ମୋବାଇଲ ଫୋନ ବରବାଦ କରିଦେଲା, ଦେଶ ଦୁନିଆକେ ମୋବାଇଲ ଫୋନ ବରବାଦ କରିଦେଲା ଗୋ। ସୁନା କାଏ ଭାରତ ସରକାର କାଏ ଜମାଇ ଲାଗେଲା, ସୁନା କାଏ ଇଣ୍ଡିଆ ସରକାର କାଏ ଜମାଇ ଲାଗେଲା। ଏ ମୋବାଇଲ ଦୁନିଆ ଦିନଲେ ପନେ ସବୁକେ ଜାନି ହେଲା, ଏ ମୋବାଇଲ ଦୁନିଆ ଦିନକେ ପନେ ସବୁକେ ଜାନି ହେଲା। ଏ ଟିଭି ରେଡିଓକେ ପନେ ଫେଲ କରେଇ ଦେଲା, ଟିଭି ରେଡିଓକେ ପନେ ଫେଲ କରେଇ ଦେଲା। ପାଠ ପଢ଼ା, କଲେଜ ପଢ଼ା, ଅନଲାଇନରେ ପଢ଼ା। ପାଠ ପଢ଼ା, କଲେଜ ପଢ଼ା, ଅନଲାଇନରେ ପଢ଼ା ବୋଲତେ ସରକାର ପନେ ବୋଲି ଦେସିଛେ, ସିନା ସରକାର ପନେ ବୋଲି ଦେସିଛେ। ଭଲ୍ କରକେ ଜାନଲେ ଭଲ୍ ଆଏ, ବ୍ୟବହାର କରଲେ ଖରାପ ଆଏ। ବ୍ୟବହାର ପନେ କରକେ ଜାନଲେ ଭଲ୍ ଆଏ, ନାଇଁ ଜାନଲେ ଖରାପ ଆଏ। ଖରାପ ଆଉରି ଭଲ୍ ଜିନିଷ ସବୁ ତ ମୋବାଇଲ ଆଛେ, ଖରାପ ଜିନିଷ ଆଉରି ଭଲ୍ ଜିନିଷ ସବୁ ମୋବାଇଲ ତାନେ ଆଛେ। ଏଦେ ସାଧାରଣ ଜିନିଷ ନାଇଁ ଦେଖି କରି ଖରାପ ବାଟେ ଯିବୁଛେ। ଏଦେ ପାଠ ପଢ଼ାକେ ନାଇଁ ଦେଖି କରି ଏବର ପିଲା କାର୍ଟୁନକେ ଦେଖବୁଛେ, ଏଦେ କାର୍ଟୁନକେ ଦେଖବୁଛେ। ଆଲେ କାଏ, ଆଲେ କାଏ ମୋବାଇଲ ଦୁନିଆ ବରବାଦ କରିଦେଲା। ସୁନା କାଏ ମୋଦି ସରକାର କାଏ ଜମାଇ ଲାଗେଲା। ମୋବାଇଲ ଦୁନିଆ ସବୁ ଲୋକକେ ବରବାଦ କରିଦେଲା। ନାଇଁ ଧରବା ଲୋକକେ ପନେ ମୋବାଇଲ ଧରେଇ ଦେଲା। ଏଦେ ଭୋଟ ପଟୁଆରୀ, ଭୋଟ ପଟୁଆରୀ ଆଧାର କାର୍ଡ, ଭୋଟ ପଟୁଆରୀ ଆଧାର କାର୍ଡ, ଆଧାର ଲିଙ୍କ ବ୍ୟାଙ୍କ ଆକାଉଣ୍ଟନେ ମୋବାଇଲ ନମ୍ବର ଦରକାର। ଏଦେ ମୋବାଇଲ ନମ୍ବର ନେଲା, ମୋବାଇଲ ନମ୍ବର ନାଇଁ ଦେବା ଲୋକ ସବୁ ବାଟେ ଦେଇ ହେଲା। ଟିଭି ରେଡିଓକେ ମୋବାଇଲ ଫୋନ ଫେଲ କରିଦେଲା, ଟିଭି ରେଡିଓକେ ମୋବାଇଲ ଫୋନ ଫେଲ କରିଦେଲା। ପଇସା ସଙ୍ଗେଇବା କାଜେ ଫୋନ ପେ ପନେ ଆଏଲା, ହାତେ ଆଉରି ପଇସାକେ ଧରି ନାଇଁ ପନେ ହେଲା। ପଇସା ସଙ୍ଗେଇବା ଜିନିଷ ଫୋନ ପେ ପନେ ଆଏଲା, ହାତେ ଆଉରି ପଇସାକେ ଧରି ନାଇଁ ହେଲା। ଏଦେ ସୋଶାଲ ମିଡିଆ ଗେଲେ ଏଦେ କାଟ କାଟ। ସୋଶାଲ ମିଡିଆ